20 သန်းနံၣ်ဘၣ် ခပျၢၣ်ထံခၣ်လမွဲဘၣ် ဘင်္ဂလားဒေ့ရှ်ထံခၣ်အီၤ ရိုဟင်ဂျာပတတိာ်တနၢ်ဖိသံၣ် လၢမၤစၢၤသံၣ်စၢ်ရၤဒုးယီၤ နံၣ် 10 အထၢၣ်ဘၣ် အါထုးနီၣ်ဂၤ အဆါထိးသံၣ်အဂၤ 569 နီၣ်အဂၤ လါစနဝါရီ 23 သၢသၢနၤအိၣ် ကုလသမဂ္ဂပတတိာ်တနၢ်လဖး agency ဘိးဘၣ်သယၣ်ထၢအသိး ပသယၣ်ဘၣ်နီၣ်လီၤ။ UNHCR ဘိးဘၣ်သယၣ်ထၢဖဲ 2014 နံၣ်သၢအိၣ် ရိုဟင်ဂျာသံၣ်စၢ်အဂၤ 730 ယီၤ အါထုးအသိး နံၣ် 2023 နံၣ်ယီၤနီၣ်ဘိ ရိုဟင်ဂျာစဲးဖးထၢၣ်လၢ အန်ဒမန်ပင်လယ် ဘင်္ဂလားပင်လယ်အီၤ ခးငါလိာ်ချံဂီၤ ကစဲးဖးထၢၣ်အဂၤ ကြိုးစၢ်ကၠါမွဲ ရိုဟင်ဂျာပတတိာ်တနၢ်ဖိအဂၤ 4500 စဲးစဲးယီၤ လၢပင်လယ်ဘၢ လၢမၤစၢၤသံၣ်စၢ်အီၤ 569 နီၣ်အဂၤ စုဆါစ့ပူၤ စုလဖးသ့ၣ်အဂၤ ကဂၤဒဲကဂၤ ကမၤစၢၤအဂီၢ်လိာ်ဝဲအဂၤ ဒုးသယၣ်ထၢဖဲ ပာ်စၢၤနီၣ်လီၤ။ လၢ ခပျၢၣ်ဘၢ 2017 နံၣ်သၢအိၣ် ရိုဟင်ဂျာမၤသံၣ်စၢ်ယီၤအကၠီ လၢ ဘင်္ဂလားဒေ့ရှ် ထံခၣ် ကော့ဘဇာ ပတတိာ်တနၢ်ဒုးလၢ်ဖဲအီၤ ရိုဟင်ဂျာလဖးနီၣ် အါဒၣ်စၢ်ဂဲၤ စဲးဖးထၢၣ်လၢ လခၢၣ်ပတတိာ်တနၢ်ဖိသံၣ်ဂီၤ အဂၤအီၤ ကခွၢဘျဲၣ်နီၣ်လီၤ။ မ်ပတတိာ်တနၢ်ဖိလဖးယီၤ ဘၣ်အီၤလိာ် ဝါ ထါထံဘ့ၣ်တၢ်လဘၣ်ကၠၢလဖးဒဲး ဘၣ်အီၤရှဲရှဲယယၤတၢ် အဝဲသ့ၣ်ကအီၣ်မၢ်ဂံၢ်ဂံၢ်အဂၤ လီၤခွါခွဲးစၢးအကၠီ 2023 နံၣ်ဘၢ သံၣ်အဂၤ 569 ဂၤဘၢ 66 ယၤဒုနီၣ် ပမုၢ်ဒဲးဖိသၣ်စ့သံၣ်နီၣ်အဂၤ ပသယၣ်ဘၣ်နီၣ်လီၤ။ စနီၣ်အကၠီ ဂၢၢ်ခိၣ်စ့တိၣ်နီၣ် ကော့ဘဇာ ရိုဟင်ဂျာ ပတတိာ်တနၢ်ဒုးလၢ်အဂၤ ကမၤစၢၤထၢဝဲ ကျိၣ်စ့ ဒေါ်လာအခွၢ 700 နီၣ်အဂၤ ဘင်္ဂလားဒေ့ရှ် ထံယဲ ခငဲခၢၣ်ဒိၣ်စမါလၢ်နီၣ် လါစနဝါရီ 23 သၢသၢနၤအိၣ် အီၣ်ဟိၣ်ခၢၣ် ဘိးဘၣ်သယၣ်ထၢနီၣ်လီၤ။ စဲအဖဲ ဒေါ်လာ 315 ခွၢနီၣ် ရိုဟင်ဂျာ ပတတိာ်တနၢ်ဖိသံၣ်အဂၤဂီၤ ဒေါ်လာ 385 ခွၢနီၣ် ကော့ဘဇာ မၤစၢၤ ပတတိာ်တနၢ်အဖိသံၣ်အဂၤ အနံၣ်ဘၣ်ဘၣ်အမျးဒဲး ကၢၢ်လီၤအံၤအဂၤ ကဖံးအံၤဝဲအဂၤ ပသယၣ်ဘၣ်နီၣ်လီၤ။